Hello guys, welcome to Koshal Study Center Balangir. 11 September 2025 ର ଗୁରୁବାର ଦିନର କରେଣ୍ଟ ଆଫେୟାର ଦେଖୁଁ। 11 ସେପ୍ଟେମ୍ବର କରେଣ୍ଟ ଆଫେୟାର ଦେଖବାର ଆଗରୁ ଆମର ଯେନ୍ତା ଛୋଟ ଛୋଟ ଆନାଉନ୍ସମେଣ୍ଟ ରହିସି, ଆଜିର ଆନାଉନ୍ସମେଣ୍ଟ ହେଲା, we are going to launch test series exclusively for RI Amin and ICDS supervisor exam. RI Amin and ICDS supervisor exam, ଯେନ୍ଟା କି 8 ତାରିଖରୁ ଷ୍ଟାର୍ଟ ହେବାର ଲାଗି ଯାଉଛେ, 8th of next month, 8th of November ରୁ ଷ୍ଟାର୍ଟ ହେବାର ଲାଗି ଯାଉଛେ। ଯଦି ଏନରୋଲ କରବାର ଲାଗି ଚାହୁଁଛନ୍, ପ୍ୟୁରଲି ଅଫଲାଇନ ମୋଡ ରେ ୱିଥ ଡିସ୍କସନ ଆମର ଟେଷ୍ଟ ସିରିଜ ଟା ଲଞ୍ଚ କରାହେଇଛେ, ଠିକ୍ ହେ? ଏନରୋଲ କରବାର ଲାଗି ରିକ୍ୱେଷ୍ଟ ରହେଲା। ଦେନ୍ କ୍ୱେଶ୍ଚନ ନମ୍ବର 1 କେ ଯାଉଁ। The SAINCSSR is located at. SAINCSSR ଇଟା ଗୁଟେ କାଣା ଏ? ପହଲା ତ ହେଟା ଜାନୁ। SAINCSSR ବେଲେ ହଉଛେ, SAI ର ଫୁଲ ଫର୍ମ ସବୁବେଲେ ସୋର ରଖୁଁ, ସାଇ ବାବା ନାଇଁ ସେ, Sports Authority of India। Sports Authority of India ହଉଛେ SAI। ଆଉ NCSSR ଯେନ୍ଟା, ସେ NCSSR ହଉଛେ National Center for Sports Science Research, Sports Science Research, National Center for Sports Science Research କେନ୍ ଅଛେ ବୋଲି ପଚରୁଛେ। Delhi is the right answer. Delhi ଭିତରେ ଯେନ୍ଟା ଇନ୍ଦିରା ଗାନ୍ଧୀ ସ୍ପୋର୍ଟସ ହାଉସ ଅଛେ, ସେ ଇନ୍ଦିରା ଗାନ୍ଧୀ ସ୍ପୋର୍ଟସ ଟର୍ମିନାଲ ଭିତରେ ହିଁ ସାଇ NCSSR ବୋଲି ଗୁଟେ ଇନଷ୍ଟିଟ୍ୟୁଟ ଟେ ଅଛେ, ଠିକ୍ ହେ? ଦେନ୍ କ୍ୱେଶ୍ଚନ ନମ୍ବର 2, the US HIRE Act, US ର HIRE Act, I don't think so କି ତାର ଫୁଲ ଫର୍ମ ବହୁତ ଅଧିକା ଇମ୍ପୋର୍ଟାଣ୍ଟ ହେ ଆମର ଲାଗି। କେଁଥିର ଲାଗି? ଏଟା USA parliament ଇମ୍ପୋଜ କରିଛେ 2025 ରେ। କେଁଥିର ଲାଗି ଇମ୍ପୋଜ କରିଛେ କି ଇଣ୍ଡିଆ କେ ଯେତେ ବି ୱାର୍କ ଆଉଛେ ଅର କାମ ଜବ, ଯେନ୍ଟା କି US ର କମ୍ପାନୀ ଇଣ୍ଡିଆ ରେ ବସେଇ କରି ଇଞ୍ଜିନିୟର ମାନକୁ କରଉଛନ୍, ମିନ୍ସ ଇଣ୍ଡିଆ ରୁ ସର୍ଭିସ USA higher କରୁଛେ, ତାର ଉପରେ extra 25% of excise duty charge କରବାର ଲାଗି ବୋଲି US higher act ଅନା ହେଲା। ଆଉ ସେ US HIRE Act mister Donald Trump ଆଜ୍ଞାଙ୍କର ଗୁଟେ ଚାଲ ଏ ବୋଲିକରି ଆମର ମିଡିଆ ଦେଖଉଛେ, ବଟ ଏକ୍ଜାମିନେସନ ପର୍ସପେକ୍ଟିଭ ରୁ ଆମେ ବୁଝୁଁ କି ଇ ଆକ୍ଟ ରେ ଯେନ୍ 25% ର ଟାରିଫ ଲାଗଲା ଅର ଏକ୍ସଟ୍ରା ଏକ୍ସାଇଜ ଡ୍ୟୁଟି ଟେ ଲାଗଲା, ସେ ଡ୍ୟୁଟି ର କାମ କାଣା ଥିଲା? ସେ ଡ୍ୟୁଟି ର କାମ ଥିଲା, USA ର କମ୍ପାନୀ ଯଦି ଇଣ୍ଡିଆ ରୁ ହାୟର ନାଇଁ କରବେ, ମିନ୍ସ ଖାଲି ଇଣ୍ଡିଆ ରୁ ବୋଲି ନାଇଁ, US higher act ହେଲା ୱାର୍ଲଡ ର ଯେକୌଣସି କଣ୍ଟ୍ରି ରୁ ଯଦି ଏନ୍ତା କିଛି କାମ କରୁଛନ୍ ବେଲେ ତାଙ୍କୁ 25%, ଯେନ୍କି ସେ କାମର ପେମେଣ୍ଟ ପଠାଲା ବେଲକେ 25% କଟି ଯିବା ତାକର USA government ର ଲାଗି। ଏଥିରେ USA କାଣା ପାଏବା? USA ରେ ଜବ କ୍ରିଏସନ ହେଇ ପାରବା, ବଟ ବାହାରୁ ଯେନ୍ ଆଉଟସୋର୍ସିଂ କରା ହେଇ ଯାଉଥିଲା, ସେ ଆଉଟସୋର୍ସିଂ ଟା ବନ୍ଦ ହେବା। ତ B, creating job at USA ଟା ଇମ୍ପୋର୍ଟାଣ୍ଟ ଏ, କାଏଁ ଯେ ଇଣ୍ଡିଆ କେ ଖାଲି ଟାର୍ଗେଟ ନାଇଁ କରା ହେ। ଏଥିରେ ଏକ୍ସାଇଜ ଡ୍ୟୁଟି 25% ର ଯେକୌଣସି ବାହାରେ କାମ ଯଦି ଅଫସୋର ୱାର୍କ ହଉଛେ, ଅଫସୋର ୱାର୍କ ହଉଛେ, ସବୁ ୱାର୍କ ରେ 25% ର ଟାରିଫ US higher act ରେ USA government, Donald Trump government ଇମ୍ପୋଜ କରିଛେ। ଠିକ୍ ହେ, ବୁଝି ପାରଲା? ଦେନ୍ Question number 3 is, who appointed as the new Prime Minister of France after François Bayrou resigned? François Bayrou budget produce କଲା ବେଲକେ ତାକର ହାଉସ ର ସବୁ ମେମ୍ବର ତାକର ପ୍ରତି ଖୁଶ ନି ଥାଇ, ତ ସେମାନେ ଗୁଟେ ନୋ କନଫିଡେନ୍ସ ମୋସନ ଟେ ଲଞ୍ଚ କଲେ ଆଉ ଫ୍ରାଙ୍କୋଇସ୍ ବେରୋ କେ ବାହାର କରିଦେଲେ। ସେ ହଉଛନ୍ ଫ୍ରାନ୍ସ ର ପ୍ରାଇମ ମିନିଷ୍ଟର। ଫ୍ରାନ୍ସ ର ପ୍ରାଇମ ମିନିଷ୍ଟର ବାହାର ହେଲା ପରେ ସେହି ପାର୍ଲିଆମେଣ୍ଟ ରୁ ହିଁ ଆଉ ଜଣକୁ ଉଠା ହେଲା, ତାକର ନାଁ ହଉଛେ ସେବାଷ୍ଟିଆନ ଲକୋର୍ନୁ। ସେବାଷ୍ଟିଆନ ଲକୋର୍ନୁ, ଆମର ବାଗିର ସିଷ୍ଟମ ଯେନ୍ତା PM ଯଦି ରିଜାଇନ କରୁଛନ୍ ତ ହାଉସ ପୁରା ଡିଜୋଲ୍ୟୁଟ ହେଇଯାସି, ଫ୍ରାନ୍ସ ର କନଷ୍ଟିଟ୍ୟୁସନ ର ହେନ୍ତା ସିଷ୍ଟମ ନାଇଁ ସେ। ପ୍ରାଇମ ମିନିଷ୍ଟର ଯଦି ରିଜାଇନ କରୁଛନ୍ ବେଲେ ଆଉ ଜଣେ କେ ସେହି ହାଉସ ରୁ ପ୍ରାଇମ ମିନିଷ୍ଟର ବୋଲି ଆପଏଣ୍ଟ କରବାର ପାୱାର ଟା ରାଷ୍ଟ୍ରପତିର ପାଖେ ଅର ପ୍ରେସିଡେଣ୍ଟ ର ପାଖେ ଅଛେ। ତ ପ୍ରେସିଡେଣ୍ଟ କିଏ ଫ୍ରାନ୍ସ ର? ଇମାନୁଏଲ ମାକ୍ରୋନ। ଆମେ ତ ଜାନିଛୁ ବୋଧେ ଏଇଟା, ଇଣ୍ଡିଆ କେ ଆସି ବି ଥିଲେ ଆଜ୍ଞା। ଇମାନୁଏଲ ମାକ୍ରୋନ। ଆଉ ସେ ଇମାନୁଏଲ ମାକ୍ରୋନ ନୂଆଟି କରି କରି ଆପଏଣ୍ଟ କଲେ ସେବାଷ୍ଟିଆନ ଲେକୋର୍ନୁ। ଠିକ୍ ହେ? ଦେନ୍ Question number 3 is, the Never Alone program to tackle student suicide launched by? Student suicide କେ ଆଡ୍ରେସ କରବାର ଲାଗି ଗୁଟେ ପ୍ରୋଗ୍ରାମ ଟେ ଲଞ୍ଚ କରାହେଇଛେ ନ୍ୟାସନାଲ ଲେଭେଲ ରେ, ତାର ନାଁ ହଉଛେ ନେଭର ଏଲୋନ। ଆଉ ସେ ନେଭର ଏଲୋନ ଟା ସାଇକୋଲୋଜିକାଲ ଟ୍ରିଟମେଣ୍ଟ ର ସାଙ୍ଗେ ବହୁତ କିଛି ଜିନିଷ ଏନ୍ତା ଫେସିଲିଟି ପ୍ରୋଭାଇଡ କରୁଛେ। ଆଉ ସେଟା ଲଞ୍ଚ ହେଇଛେ ଏମ୍ସ ଦିଲ୍ଲୀ ରେ, ଆଉ ସବୁ ହସ୍ପିଟାଲ ରେ ତାର ଫେସିଲିଟି ଦିଆହେବା। ଫର୍ଦର ଯେନ୍ ଇ ପ୍ରୋଗ୍ରାମ ର ଆଗକେ ଯିବା। ୱାର୍ଲଡ ସୁଇସାଇଡ ପ୍ରିଭେନ୍ସନ ଡେ ଥିଲା 11 ତାରିଖ ଦିନ, ଆଉ ସେ ୱାର୍ଲଡ ସୁଇସାଇଡ ପ୍ରିଭେନ୍ସନ ଡେ ଦିନ ହିଁ ଇ ପ୍ରୋଗ୍ରାମ ଟା ଲଞ୍ଚ ହେଇଛେ for mental health and well being of student. ଏଟା ଗୁଟେ AI based solution ହେ, AI based solution ହେ, ଯେ କି ଛୁଆ ମାନଙ୍କର ମେଣ୍ଟାଲ ହେଲ୍ଥ କେ ଟାର୍ଗେଟ କରି ପାରବା ଅଉର ଛୁଆ ମାନଙ୍କର ମେଣ୍ଟାଲ ହେଲ୍ଥ କେ ଆକ୍ସେସ କରି ପାରବା, ଟାର୍ଗେଟ ତ ନାଇଁ, ଆକ୍ସେସ କରି ପାରବା ବୋଲିକରି କୁହା ହେ। ଠିକ୍ ହେ। Then question number 5 is, what is the name of world's first digital tribal university? Digital ଲେଖା ହେଇଛେ ପିଲେ, ଦେଖୁନ୍, world's first digital tribal university means ସବୁ ଜିନିଷ ଅନଲାଇନ ରେ ଏକା ହେବା। ତ ସେ ଟ୍ରାଇବାଲ ୟୁନିଭର୍ସିଟି ଦିଲ୍ଲୀ ରେ ଲଞ୍ଚ ହେଲା ଭାରତ ମଣ୍ଡପମ ରେ, ଆଉ ତାର ନାଁ ହଉଛେ ଆଦି ସଂସ୍କୃତି। Adi Sanskriti is the world's first tribal university, ଯେନ୍ଟା କି ଦିଲ୍ଲୀ ରେ ଲଞ୍ଚ ହେଇଗଲା। Okay, then the Tiwa tribe recently seen in news. Tiwa tribe ମାନଙ୍କର ଗୁଟେ ରାବି କ୍ରପ ସିଜନ ରେ ଗୁଟେ ପୂଜାଟେ କରସନ୍। ସେ ପୂଜାଟା ବହୁତ ଅଧିକା ନ୍ୟୁଜ ରେ ଆଇଛେ। ସେ ରାବି କ୍ରପ ସିଜନ ଷ୍ଟାର୍ଟ ହେଲା ବେଲକେ ସେମାନେ ଲାନଖୋଙ୍ଗ ପୂଜା, ଲାନଖୋଙ୍ଗ ପୂଜା। ଆଉ ସେ ଲାନଖୋଙ୍ଗ ପୂଜା ଯେନ୍ ତିୱା ଟ୍ରାଇବ କରସି, ସେ ତିୱା ଟ୍ରାଇବ ଟା ବେସ୍ଡ ଅନ୍ ଅର୍ ଗୁଟେ important tribal group of Assam. ଇମାନଙ୍କୁ ମେଘାଳୟ ଆଉ ତ୍ରିପୁରାରେ ବି ଦେଖବାର ଲାଗି ମିଲସି, but in very less number. Meghalaya ଆଉ ତ୍ରିପୁରାରେ ବି ଦେଖବାର ଲାଗି ମିଲସି, but in very less number. Assam କେ ମେଘାଳୟ, ତ୍ରିପୁରା ଲାଗିଛନ୍, ଆମେ ଦେଖଲେ ଆମେ ମ୍ୟାପ ରେ ଜାନି ପାରମା। ଠିକ୍ ହେ। Then question number 7 is, the Grand Ethiopian Renaissance Dam or the Grand Ethiopian Renaissance Dam is located on which of the following river? Ethiopian Renaissance ବୋଲଛେ ବେଲେ ଇଥିଓପିଆ ଗୁଟେ କଣ୍ଟ୍ରି ଯେନ୍ଟା କି ଆଫ୍ରିକାନ କଣ୍ଟ୍ରି ହେ, ହର୍ନ ଅଫ ଆଫ୍ରିକା ରେ ଉପର ସାଇଡ କେ ଆମକୁ ଇଥିଓପିଆ ଦେଖବାର ଲାଗି ମିଲବା। ଇଥିଓପିଆ ଆଉ ସୁଦାନ ର ପୁରା ଏନ୍ତା ବର୍ଡର ଲାଇନ ରେ ବ୍ଲୁ ନାଇଲ ଏନ୍ତା କ୍ରସ କରିଛେ। ସେ ବ୍ଲୁ ନାଇଲ ରିଭର ର ଇ ଜାଗାରେ ସେ ଗ୍ରାଣ୍ଡ ଇଥିଓପିଆନ ରେନେସାନ୍ସ ଡ୍ୟାମ ସେମାନେ ଇଏ କରିଛନ୍, ରେନେସାନ୍ସ ଡ୍ୟାମ ସେମାନେ ବିଲ୍ଟ କରିଛନ୍। କାଲି ହିଁ ଇନାଗୁରେଟ ହେଇଛେ ଏଟା। ତାର ନାଁ ଦିଆ ହେଇଛେ GERD। ଏଟା ବୋଧେ ଲାଗୁଛେ ଆମର ଆଗରୁ ବି ଇଏରେ ଥିଲା। ତ the river is Blue Nile ବୋଲିକରି କହେଲା, ବଟ ବ୍ଲୁ ନାଇଲ କେ ତାକର ଯେନ୍ ଇଥିଓପିଆ ରେ ତାର ନାଁ ଏବେ ଏ। ତ ସୋର ରଖୁଁ, ଏବେ ଯେନ୍ ରିଭର ଅଛେ, ସେଟାର ନାଁ ହିଁ ବ୍ଲୁ ନାଇଲ ଏ। ବ୍ଲୁ ନାଇଲ ଆଉ ହ୍ୱାଇଟ ନାଇଲ ଦୁଇଟା ଯାଇକରି ମିଶନ୍ ଇନୁ ଆଉ ରିଭର ନାଇଲ ହେଇକରି ଯାଇକରି ମେଡିଟେରେନିଆନ ସି ରେ ଡ୍ରେନ ହେସି। ଠିକ୍ ଅଛେ। ତ ଲଙ୍ଗେଷ୍ଟ ରିଭର, ରିଭର ନାଇଲ ଆଫ୍ରିକାର, ସେଟା ଏନ୍ତା ହେଇକରି ବନିଛେ ତାର ମ୍ୟାପ। ତ ବ୍ଲୁ ନାଇଲ ଅର ତାର ନାଁ ଏବେ, ଅପସନ ରେ ବ୍ଲୁ ନାଇଲ ବି ଏକ୍ସାମିନର ଦେଇ ପାରବେ ଆଉ ଏବେ ବି ଦେଇ ପାରବେ, ଏଥିର୍ ଲାଗି ଆମେ ଟିକେ ଡିଫିକଲ୍ଟ ଲେଭେଲ ଟା ଏବେ ଦେଇଦେଲା। ଠିକ୍ ହେ, ସୋର ରଖମା, ABAY, ଏବେ। Then question number 8, what is the full form of UKIIFB? UKIIFB ର ଫୁଲ ଫର୍ମ କାଣା ଏ? ମଝିରେ ରିସେଣ୍ଟଲି UK ଆଉ ଇଣ୍ଡିଆ ର ପାର୍ଟନରସିପ ଯେନ୍ଟା ଇନଫ୍ରାଷ୍ଟ୍ରକ୍ଚର ଫାଇନାନ୍ସିଂ ର ଲାଗି, ଏଟା ବହୁତ ଅଧିକା ନ୍ୟୁଜ ରେ ଆଇଥିଲା। ତ UKIIFB ଗୁଟେ ଏନ୍ତା ଅର୍ଗାନାଇଜେସନ, ତାର ପୁରା ନାଁ ହଉଛେ UK India Infrastructure Financing Bridge. Option C is the right answer. ଆଉ UK India Infrastructure Financing Bridge long 10 year ଧରି କରି କିଛି କାମ ନାଇଁ କରୁଥାଇ। ଆଉ ଆଜିର ଡେଟ ରେ ତାକେ ଫିର ଥରେ ଆକ୍ଟିଭେଟ କରାହେଇଛେ। UK ରୁ ଇଣ୍ଡିଆର ଇନଫ୍ରାଷ୍ଟ୍ରକ୍ଚର ଉପରେ ଇନଭେଷ୍ଟମେଣ୍ଟ ଆନବାରଟା ଏଥିର ମେନ୍ ପର୍ପଜ ଏ, ଇଣ୍ଡିଆ ଆଉ UK ର ପାର୍ଟନରସିପ। ଠିକ୍ ହେ। The City of London Corporation and NITI Aayog ଦୁହି ଜଣ ଏଟାକେ ରିଭାଇଭ କରବାର ଲାଗି ପ୍ଲାନ କରି କରି ମିଟିଂ ଟେ କଣ୍ଡକ୍ଟ କରିଛନ୍। ଆଉ ସେଇ ମିଟିଂ ରେ ଯେନ୍ଟା ଅଛେ, ସେ ମିଟିଂ ରେ UK ଆଡୁ ଇନଫ୍ରାଷ୍ଟ୍ରକ୍ଚର ବାଲା ସିଟି ଅଫ ଲଣ୍ଡନ କର୍ପୋରେସନ ଅଛେ, ଆଉ ଇଣ୍ଡିଆ ଆଡୁ ନୀତି ଆୟୋଗର ଚେୟାରମ୍ୟାନ ତାକୁ ଭେଟ। ଠିକ୍ ହେ, ସିଟି ଅଫ ଲଣ୍ଡନ କର୍ପୋରେସନ ର chairman, city of London corporation ର ଚେୟାରମ୍ୟାନ, ଲଣ୍ଡନ କର୍ପୋରେସନ ର ଚେୟାରମ୍ୟାନ ଆଉ ନୀତି ଆୟୋଗର ଚେୟାରମ୍ୟାନ ଇଣ୍ଡିଆ ଆଡୁ, ଏ ଦୁଇ ଲୋକ ଭେଟ। ଠିକ୍ ହେ। Then question number 9, the only harvest festival of Odisha is? ଓଡ଼ିଶାରେ ଗୁଟେ ନ ହାରଭେଷ୍ଟ ଫେଷ୍ଟିଭାଲ ଅର pre harvest, sorry, post harvest festival, post harvest ନାଇଁ, ପ୍ରି ହାରଭେଷ୍ଟ ଫେଷ୍ଟିଭାଲ, ପ୍ରି ହାରଭେଷ୍ଟ ନାଇଁ, ପୋଷ୍ଟ ହାରଭେଷ୍ଟ ହେଟା। ହାରଭେଷ୍ଟ ଆଘର ଫେଷ୍ଟିଭାଲ, ପୋଷ୍ଟ ହାରଭେଷ୍ଟ ଫେଷ୍ଟିଭାଲଟେ ସେଲିବ୍ରେଟ କରାହେସି। ଆଉ ସେ ଫେଷ୍ଟିଭାଲର ନାଁ ହଉଛେ ନୂଆଖାଇ। ଏଟାକେ ସୋର ରଖୁଁ, ଓଡ଼ିଶାରେ ଅଲଗା କିଛି ବି ଏନ୍ତା ରିଜନ ନାଇଁ ନ, ଯେନ୍ ରିଜନରେ କି ହାରଭେଷ୍ଟରେ ଆମକୁ କିଛି ପୂଜା କରାହେସି, ନୂଆଖାଇ ଅର ନବାନ୍ନ, ଯେନ୍ଟା କି ଆମର ଫେଷ୍ଟିଭାଲ ଏ, ନୂଆଖାଇ ଅର ନବାନ୍ନ, ଯେନ୍ଟା କି ୱେଷ୍ଟର୍ଣ୍ଣ ଓଡ଼ିଶାର ଫେଷ୍ଟିଭାଲ ଏ। ୱେଷ୍ଟର୍ଣ୍ଣ ଓଡ଼ିଶା ଅର ସମ୍ବଲପୁର, ବଲାଙ୍ଗୀର ରିଜନ, ବରଗଡ଼, ଇ ରିଜନର ଇମ୍ପୋର୍ଟାଣ୍ଟ ଫେଷ୍ଟିଭାଲ ଏ। ଇଟାକେ ଛାଡ଼ିଦେଲେ, ଓନ୍ଲି ବୋଲି ଲେଖିଛୁ ନା, ଇଟାକେ ଛାଡ଼ିଦେଲେ ଓଡ଼ିଶାରେ ଏନ୍ତା ଆଉ କିଛି ହାରଭେଷ୍ଟରେ ଫେଷ୍ଟିଭାଲ ସେଲିବ୍ରେଟ ନାଇଁ କରା ହୁଏ। ଯଦି ହାରଭେଷ୍ଟର କଥା ପଡ଼ବା ବେଲେ ଆମେ ବହୁତଟେ ଷ୍ଟେଟ ଅଛନ୍ ଯେନ୍ ମାନେ କି ଇନ ଯଦି ଦେଖମା, କାରମ, Karam is the harvest festival of Chhattisgarh. ଛତିଶଗଡ଼ରେ ନୂଆଖାଇ ଆଉ ଛେରଛେରା ବି, ନୂଆଖାଇ ଏଣ୍ଡ ଛେରଛେରା, ଛେରଛେରା ଗୁଟେ ଆମର ବି ପର୍ବ ଏ। ନୂଆଖାଇ ଆଉ ଛେରଛେରା ଇ ଦୁଇଟା ଛତିଶଗଡ଼ରେ କାରମର ସାଙ୍ଗେ ହାରଭେଷ୍ଟ ଫେଷ୍ଟିଭାଲ ହିସାବେ। ବୈଶାଖୀ ଯେନ୍ଟା ହେଟା ବିହାର, ବୈଶାଖୀ ଯେନ୍ଟା ହେଟା ବିହାର, ପଞ୍ଜାବ, ବୈଶାଖୀ ଯେନ୍ଟା ହେଟା ବିହାର, ପଞ୍ଜାବ ଇ ରିଜନ ମାନକୁ ସେଲିବ୍ରେଟ ହେସି। ଆସାମରେ ଯଦି କୁହା ହେବା ହେଟା କି ବିହୁ ବୋଲି, ମାଘ ବିହୁ ଅର ବୋହାଗ ବିହୁ ବୋଲି ବି କୁହା ହେସି। ହଁ, ଆନ୍ଧ୍ର ପ୍ରଦେଶରେ ଡି ଫେଷ୍ଟିଭାଲ, ସରି, ଆନ୍ଧ୍ର ପ୍ରଦେଶରେ ଉଗାଡ଼ି, ଆନ୍ଧ୍ର ପ୍ରଦେଶରେ ଉଗାଡ଼ି, ଆଉ କେରଳାରେ ଓନମ, କେରଳାରେ ଓନମ, ଏନ୍ତା ଟାଇପର ବହୁତଟେ ଆମର ଫେଷ୍ଟିଭାଲ ଅଛେ। ଆମେ ଗୁଟେ ଲିଷ୍ଟଟେ ବନେଇ ଦଉଁ। ଆମେ ଗୁଟେ ଲିଷ୍ଟଟେ ବନେଇ ଦଉଁ, ଯେନ୍ ଲିଷ୍ଟରେ କି ଆମେ କହେମା, ଫେଷ୍ଟିଭାଲର ନାଁ, ଇଆଡ଼େ ଷ୍ଟେଟର ନାଁ ଲେଖି ଦଉଁ, ଆଉ ଇଆଡ଼େ ଫେଷ୍ଟିଭାଲର ନାଁ ଲେଖି ଦଉଁ, ଷ୍ଟେଟର ନାଁ ଲେଖି ଦଉଁ, ଆଉ ଇଆଡ଼େ ଫେଷ୍ଟିଭାଲର ନାଁ ଲେଖି ଦଉଁ, ଯେଥିରେ ଆମେ ଜାନି ପାରମା ଭଲ କରି। ଷ୍ଟେଟର ନାଁ ଆନ୍ଧ୍ର ପ୍ରଦେଶ, ଆନ୍ଧ୍ର ପ୍ରଦେଶ, ଆନ୍ଧ୍ର ପ୍ରଦେଶର କାଣା ବଏଲା? ଉଗାଡ଼ି। ଆନ୍ଧ୍ର ପ୍ରଦେଶର ବଏଲା ଉଗାଡ଼ି। କେରଲା, କେରଲା ଯେନ୍ଟା ହେଟା ଓନମ, କେରଲା ଯେନ୍ଟା ହେଟା ଓନମ। ଓଡ଼ିଶାର ତ ଆମେ ଜାନଲା ଆମେ ନୂଆଖାଇ ଅର ନବାନ୍ନ, ନୂଆଖାଇ ଅର ନବାନ୍ନ। ବିହାର ଯେନ୍ଟା ଛଟ ପୂଜା, ବିହାର ଯେନ୍ଟା ବୈଶାଖୀ ବୋଲି ବି ସେଲିବ୍ରେଟ କରାହେସି, ଆଉ ଛଟ ପୂଜା ବୋଲି ବି ସେଲିବ୍ରେଟ କରାହେସି, ଛଟ ପୂଜା ବୋଲି ବି ସେଲିବ୍ରେଟ କରାହେସି। ବିହାରର ପରେ ଆଉ ଇମ୍ପୋର୍ଟାଣ୍ଟ କିଏ ରହିଲେ ଷ୍ଟେଟ? ହିମାଚଳ ପ୍ରଦେଶର ମାଘ ସାଜି, ହିମାଚଳ ପ୍ରଦେଶ, HP, Himachal ପ୍ରଦେଶର ମାଘ ସାଜି, SAAJI, Himachal ପ୍ରଦେଶର ମାଘ ସାଜି। କର୍ଣ୍ଣାଟକାର ଉଗାଡ଼ି ଆଣ୍ଡ ବିଶୁ ପର୍ବ, କର୍ଣ୍ଣାଟକା, କର୍ଣ୍ଣାଟକାରେ ଉଗାଡ଼ି ବୋଲି କହେସନ୍ ସେଟାକେ, ଆନ୍ଧ୍ର ପ୍ରଦେଶରେ ଯେନ୍ତା ଉଗାଡ଼ି ବୋଲି କୁହାହେସି, ଉଗାଡ଼ି ସାଙ୍ଗେ ଆଉ ଗୁଟେ ବିଶୁ ପର୍ବ ବୋଲି ବି କୁହାହେସି, ବିଶୁ ପର୍ବ ବୋଲି ବି କୁହାହେସି। ଏଟା କର୍ଣ୍ଣାଟକାର ଏ। ମଧ୍ୟପ୍ରଦେଶର ଏଟା ନୱାଇ, ମଧ୍ୟପ୍ରଦେଶ, MP ରେ ତାକେ ନୱାଇ ବୋଲି କରି କହେସନ୍, ନୱାଇ ଅର ଭଗୋରିଆ, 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 ଭଗୋରିଆ ବୋଲି କହେସନ୍। କେନୁ? ମଧ୍ୟପ୍ରଦେଶରେ, MP ରେ। ତାପରେ ଝାରଖଣ୍ଡରେ ତ ଜାନଲା ଆମେ କରମ, ନୱାଖାଇ ଅର ଛେରଛେରା, ଇ ତିନଟା ଜିନିଷ କୁହାହେସି। ଗୁଜରାତରେ ମକର ସଂକ୍ରାନ୍ତି, ଗୁଜରାତର ବହୁତ ଇମ୍ପୋର୍ଟାଣ୍ଟ ସିଗ୍ନିଫିକାନ୍ସ ଅଛେ। ଗୁଜରାତରେ ତାକେ କହେସନ୍ ମକର ସଂକ୍ରାନ୍ତି ଅର ଉତ୍ତରାୟଣ ବୋଲି ବି କୁହାହେସି। ଏଟା ବି ମେନସନ କରିଦେଇଥାଉଁ ଆମର ନୋଟ୍ସରେ। ଗୁଜରାତରେ ତାକେ ମକର ସଂକ୍ରାନ୍ତି, ସଂକ୍ରାନ୍ତି ଅର ଉତ୍ତରାୟଣ ବୋଲି ବି କୁହାହେସି। ମହାରାଷ୍ଟ୍ରରେ ତାକେ ଗୁଡ଼ି ପାଡ଼ବା ବୋଲି କହେସନ୍। ମହାରାଷ୍ଟ୍ର ଲେଖିଦଉଁ, ମହାରାଷ୍ଟ୍ରରେ ଗୁଡ଼ି ପାଡ଼ବା, ଗୁଡ଼ି ପାଡ଼ବା। ତାପରେ ନାଗାଲାଣ୍ଡରେ ହର୍ନବିଲ୍ ଫେଷ୍ଟିଭାଲ ମଝିରେ ନ୍ୟୁଜରେ ଥିଲା। ନାଗାଲାଣ୍ଡର Hornbill festival, Hornbill festival, Hornbill festival. Odisha ତ ଜାନଲା। ମିଜୋରାମର ଛପଚାର କୁଟ, ମିଜୋରାମ, ମିଜୋରାମର ଛପଚାର କୁଟ, ଛପଚାର କୁଟ, ଛପଚାର କୁଟ, ଦୁଇଟା ଅଲଗା ଅଲଗା ୱାର୍ଡ। ମିଜୋରାମର। ମଣିପୁରର ୟସୱାଙ୍ଗ, ମଣିପୁରର ୟାଓସାଙ୍ଗ, ୟୋସାଙ୍ଗ, ସରି, ୟାଓସାଙ୍ଗ, YAOSHANG, ୟାଓସାଙ୍ଗ, ମଣିପୁରର ୟାଓସାଙ୍ଗ। ପଞ୍ଜାବରେ ବୈଶାଖୀ, ଲୋହରୀ, ମାଘୀ ବୋଲି ବି କୁହାହେସି, ପୋଙ୍ଗଲ ବୋଲି କୁହାହେସି ତାମିଲନାଡୁରେ, ତାମିଲନାଡୁରେ ପୋଙ୍ଗଲ ଆଉ ପୁଥାଡୁ। ତାମିଲନାଡୁର ବି ପଚରାସି ଏକ୍ଜାମ ମାନକୁ, ତାମିଲନାଡୁର ପୋଙ୍ଗଲ, ପୋଙ୍ଗଲ ଏଣ୍ଡ ପୁଥାଡୁ, ପୁଥାଡୁ ଏଟସେଟ୍ରା। ତ ଏତକି ହେଲା ଆମର ହାରଭେଷ୍ଟ ଫେଷ୍ଟିଭାଲ, ଯେନ୍ଟା through out the India celebrate କରାହେସି, କେତେଟା ପୋଷ୍ଟ ହାରଭେଷ୍ଟ ହେ, କେତେଟା ପ୍ରି ହାରଭେଷ୍ଟ ହେ, ଠିକ୍ ହେ। Then question number 10 is the harvest festival of, ଫିର୍ ଥରେ, harvest festival of Punjab is known as। ଆମେ ପଞ୍ଜାବରଟା କାଣା କାଣା ଲେଖଲା ନୋଟ୍ସ ରେ ଦେଖୁଁ। ପଞ୍ଜାବରଟା ଆମେ ଲେଖିଦେମା ବୈଶାଖୀ, ବୈଶାଖୀ, ଲୋହରୀ ଆଉ ମାଘୀ ତିନିଟା। ତ ବୈଶାଖୀ, ଲୋହରୀ, ମାଘୀ ତିନିଟା। ତ the right answer is all of the above। Video ଯଦି ଭଲ୍ ଲାଗିଥିବା ତ ଏଟାକେ ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର କରବାର ଲାଗି ରିକ୍ୱେଷ୍ଟ ରହେଲା। ଆଉ ମୋର୍ ଭିଡିଓର ଏଫର୍ଟ ଏତେବେଲେ ଯାଇକରି ବହୁତ ଅଧିକା ମିଲି ପାରବା, ଯେତେବେଲେ ଆମେ ଭିଡିଓର ନୋଟ୍ସ ଲେଖୁଛୁ, ଯେନ୍ ଫ୍ରେଣ୍ଡର ସାଙ୍ଗେ ବି ସେୟାର କରୁଛୁ କିମ୍ବା ହ୍ୱାଟ୍ସଆପ ରେ ଷ୍ଟାଟସ ୱାଟସ ଯଦି ଦଉଛୁ ଆମେ, ତ ସେ ସେୟାର ରେ ଲେଖି ଦେଇଥିମା କି ନୋଟ୍ସ ଲେଖବାରଟା ମ୍ୟାଣ୍ଡେଟୋରି ହେ, ନାଇଲେ ଟିଚର ବହୁତ ରାଗ ହେସି। ରାଗ ହେଲେ ବି କାଣା କରମି ଯେ, ବାକି ନୋଟ୍ସ ଲେଖଲେ ବହୁତ ଅଧିକା ବେନିଫିଟ ଅଛେ ତମେ ମାନେ, ଠିକ୍ ହେ। ଧନ୍ୟବାଦ।